17 ມີນາ ພຸດທະສັກກະລາດ 2569 ມາເບິ່ງເລື່ອງລາຄາເຂົ້ານຳພີ່ນ້ອງ ວ່າໄປຮອດໃສແລ້ວ. ຕອນນີ້ເຂົ້າ ຮູ້ສຶກວ່າລາຄາເພີ່ມຂຶ້ນມາຫຼາຍ ເຂົ້ານາປັງເດ້ ເຂົ້ານາປັງເນາະຄັບເນາະ. ໃນສ່ວນຂອງເຂົ້ານາປີກະລາຄາຄົງທີ່ຢູ່ ທີ່ເພິ່ນບອກວ່າຈະລົງກະບໍ່ລົງແລ້ວ ເພາະວ່າມັນເກີດໃນສ່ວນຂອງພາວະສົງຄາມເນາະຄັບເນາະ ໃນສ່ວນຂອງຕາເວັນອອກ. ກະລາຄາເຂົ້າຕອນນີ້ ໂດຍສະເພາະເຂົ້າໜຽວສັນປ່າຕອງພີ່ນ້ອງ ເຂົ້າໜຽວສັນປ່າຕອງນີ້ລາຄາ 8-9 ພັນລະ 7-8-9 ພັນລະເນາະຄັບເນາະ. ບາງໝ່ອງບາງແຫ່ງກະລາຄາບໍ່ສ່ຳກັນ ແຕ່ວ່າທີ່ແນ່ໆ ນະປັດຈຸບັນນີ້ ມື້ນີ້ ເລີ່ມມານີ້ 2-3 ມື້ທີ່ຜ່ານມານີ້ ກະເສດຕະກອນມີບັນຫາເລື່ອງນ້ຳມັນເນາະຄັບເນາະ ຊື້ນ້ຳມັນຫາຍາກ. ພໍ່ໃຫຍ່ການມີແຟ້ມພາບແຟ້ມຂ່າວໃນສ່ວນຂອງປ້ຳຫຼາຍໆປ້ຳເນາະ ຫຼາຍໆຍີ່ຫໍ້ ຫຼາຍໆບໍລິສັດທີ່ເພິ່ນເປີດຈຳໜ່າຍຂາຍນ້ຳມັນ. ປາກົດວ່າກະເສດຕະກອນສ່ວນໃຫຍ່ນີ້ເອົາແກລອນ ພາກັນເອົາແກລອນ 100 ລິດ 200 ລິດ 20 ລິດ 10 ລິດ 5 ລິດ ເອົາໄປໃຫ້ປ້ຳເຕີມນ້ຳມັນ ແຕ່ວ່າຄົນມັນຫຼາຍເນາະ ຄົນມັນຫຼາຍກໍຕ້ອງເຂົ້າຄິວ. ໂອ້ຍ ຄົນໄປອັ່ງກັນຢູ່ປ້ຳ ປຕທ ປ້ຳນ້ຳມັນ ເບິດຊຸປ້ຳແຫຼະ. ບາງປ້ຳກໍຕິດປ້າຍຂຶ້ນມາວ່ານ້ຳມັນໝົດແລ້ວວ່າຊັ້ນ. ໂດຍສະເພາະດີເຊວເດ້ພີ່ນ້ອງເດີ ດີເຊວນີ້ຈະໝົດກ່ອນໝູ່ ແຕ່ວ່າເບນຊິນຍັງພໍຫາຊື້ໄດ້ເນາະຄັບເນາະ. ເບນຊິນນີ້ເຕີມອັ້ນ ແຕ່ວ່າຍັງພໍຫາຊື້ໄດ້. ແຕ່ວ່າດີເຊວນີ້ບາງປ້ຳ ຢ່າງເຊັ່ນ ຈັງຫວັດໂຄລາດ ຈັງຫວັດໃຫຍ່ໆນີ້ ທາງຜ່ານນ້ຳເບິດພີ່ນ້ອງ ຂ້າງທາງນີ້ຕິດປ້າຍເບິດ ເບິດທຸກປ້ຳແລ້ວ. ມັນລາມລຸກລາມໄປໃຫຍ່ໂຕ. ທັງນີ້ທັງນັ້ນ ພໍ່ໃຫຍ່ການຢາກຈະເຕືອນໃນສ່ວນຂອງຜູ້ບໍລິໂພກ ຫຼືວ່າຜູ້ໃຊ້ນ້ຳມັນເນາະຄັບເນາະ ຜູ້ເດີນທາງ. ທ່ານນາຍົກອະນຸທິນ ຊານວີລະກຸນ ໄດ້ອອກມາແຈ້ງເມື່ອວານແລ້ວວ່າ ຕອນຫົວຄ່ຳນະ ວ່າປະຊາຊົນບໍ່ຕ້ອງໄປຕື່ນຕະໜົກຕົກໃຈ ເພາະວ່ານ້ຳມັນຕອນນີ້ນີ້ກໍຄືທີ່ມັນເບິດນີ້ ມັນບໍ່ແມ່ນວ່ານ້ຳມັນເບິດເດ້. ທີ່ມັນເບິດກໍຄືປະຊາຊົນແຫ່ໄປເຕີມນ້ຳມັນກັນ ມັນກໍເລີຍທຳໃຫ້ເບິດປ້ຳ ບາດນີ້ປ້ຳກໍເລີຍເບິດວ່າຊັ້ນ ເພິ່ນວ່າ ປ້ຳນ້ຳມັນທີ່ສະຕັອກໄວ້ກໍເລີຍເບິດ ບໍ່ແມ່ນວ່ານ້ຳມັນໃນປະເທດໄທເບິດເດ້. ເພິ່ນວ່າບໍ່ຕ້ອງໄປຕື່ນຕະໜົກຕົກໃຈກັນ ໃຫ້ເຕີມທຳມະດາໄປນີ້ ໃຜມີຄວາມຈຳເປັນກໍຄ່ອຍໄປເຕີມນີ້ ເພິ່ນວ່າ. ອັນນີ້ແຫ່ກັນໄປເຕີມທີດຽວ ມັນພລວດດຽວມັນກໍເບິດເນາະ ລະເຮັດໃຫ້ໄປຕໍ່ຄິວ ຕໍ່ຄິວຍາວກັນ ໂອ້ຍ 3 ຊົ່ວໂມງກໍຍັງບໍ່ທັນໄດ້ເຕີມຢູ່ກໍມີ. ບາງຄົນວາງແຜນການເດີນທາງ 2 ມື້ກໍຍັງບໍ່ທັນໄດ້ອອກເດີນທາງກໍມີນັ້ນແຫຼະ. ທ່ານນາຍົກອະນຸທິນ ຊານວີລະກຸນ ທ່ານກໍອອກມາຊີ້ແຈງ ອອກມາແຈ້ງໃຫ້ກັບປະຊາຊົນເມື່ອວານແລ້ວເນາະ ຕອນຫົວຄ່ຳນີ້. ເພິ່ນວ່າບໍ່ຕ້ອງໄປຕື່ນຕະໜົກຕົກໃຈ ບໍ່ຕ້ອງໄປອັນນີ້ ຜູ້ບໍ່ມີຄວາມຈຳເປັນໃນການເດີນທາງ ຫຼືວ່າຜູ້ຍັງບໍ່ທັນໄດ້ມີຄວາມຈຳເປັນທີ່ຈະຕ້ອງເຕີມນ້ຳມັນນີ້ ກະຄ່ອຍໄປເຕີມວັນໃໝ່ກໍໄດ້ ນ້ຳມັນຍັງມີພຽງພໍຢູ່. ຕາມທີ່ກະຊວງພານິດ ຫຼືວ່າກະຊວງປິໂຕລຽມເນາະ ເນາະ ນ້ຳມັນ ເພິ່ນກໍບອກວ່າ ນ້ຳມັນໃນປະເທດໄທມີໃຊ້ເຖິງ 48 ມື້ ແຕ່ວ່າອັນນີ້ກໍເຫຼືອ 46 ມື້ແລ້ວເນາະ. ເພິ່ນວ່າຍັງມີພຽງພໍເດ້ ຍັງມີພຽງພໍຢູ່ ແລ້ວຍັງບໍ່ພໍກໍຍັງສາມາດສົ່ງອອກໄປທາງລາວໄດ້ ຈະສົ່ງໄປປະເທດໄຫນຕໍ່ໄປກໍວ່າກັນໄປຫັ້ນລະເນາະຄັບເນາະ. ເຫັນມີຂ່າວໂຕ້ແຍ້ງມາຢູ່ວ່າປະເທດລາວບໍ່ໄດ້ນ້ຳມັນເດ້ ມີຄົນຂະເໝນມາຮັບຊ່ວງຕໍ່ໄປວ່າຊັ້ນ ເພິ່ນວ່າ. ໂອ້ ກໍວ່າກັນໄປພີ່ນ້ອງ ຈັກຂ່າວຈິງຫຼືຂ່າວປອມລະ. ກໍມາພິຈາລະນາກັນເບິ່ງ. ນີ້ພໍ່ໃຫຍ່ການໃຫ້ເບິ່ງພີ່ນ້ອງ ພໍ່ໃຫຍ່ການໃຫ້ເບິ່ງແຟ້ມພາບແຟ້ມຂ່າວກັນສາກ່ອນເນາະຄັບເນາະ ວ່າບັນຍາກາດທີ່ເພິ່ນໄປລໍເຕີມນ້ຳມັນກັນເປັນຕາລຸໂຕນນີ້ ໄປເບິ່ງພ້ອມກັນພີ່ນ້ອງ. ທີ່ໃຫ້ເບິ່ງນັ້ນ ເປັນແຟ້ມພາບແຟ້ມຂ່າວສັ້ນໆເນາະຄັບເນາະ ແຕ່ວ່າແຄ່ນີ້ກະເຫັນຫຼາກຫຼາຍແລ້ວລະ ເຫັນຄວາມລຳບາກຍາກເຂັນໃນການເຕີມນ້ຳມັນແລ້ວລະເນາະຄັບເນາະ. ພໍ່ໃຫຍ່ການບໍ່ແມ່ນວ່າບໍ່ຢາກເຕີມເດ້ ບໍ່ມີເງິນໄປເຕີມນ້ຳມັນພີ່ນ້ອງ. ອີກຢ່າງໜຶ່ງກໍຍັງບໍ່ທັນມີຄວາມຈຳເປັນທີ່ຈະຕ້ອງເດີນທາງໄປໄຫນເນາະຄັບເນາະ. ຍັງແຖວຊົນນະບົດເຮົາ ຫຼືວ່າໃນຊຸມຊົນເຮົາ ກະເສດຕະກອນຊາວນາສ່ວນມາກກໍບໍ່ຄ່ອຍມີຄວາມຈຳເປັນເທົ່າໃດຕອນນີ້ ສະເພາະຄົນທີ່ທຳນາປີນະ. ແຕ່ວ່ານາປັງຕ້ອງຫາເຕີມໄວ້ເດີ ນາປັງນີ້ ເພາະວ່າດຽວກໍຈະກ່ຽວເຂົ້າແລ້ວເນາະ ຈະບໍ່ມີເງິນເຕີມນ້ຳມັນ. ຈະບໍ່ມີນ້ຳມັນເຕີມລົດ ກ່ຽວລົດໄຖຈັ່ງຊີ້ນະ ຍາກບາດນີ້ ໃນການຂົນ ໃນການອັນນີ້ອີກ ມັນຫຼາຍຢ່າງເນາະ ນ້ຳມັນ. ມາເບິ່ງເລື່ອງລາຄາເຂົ້າສຳລັບມື້ນີ້ ວັນທີ 17 ມີນາ ພຸດທະສັກກະລາດ 2569 ລາຄາເຂົ້າເປືອກເຈົ້ານາປີພີ່ນ້ອງ ນາປັງ ນາປັງ ໂອ້ຍ ລືມ ເຂົ້ານາປັງເດີພີ່ນ້ອງເດີ ຄວາມຊື້ນ 15 ເປີເຊັນ ແລ້ວກະ 25 ເປີເຊັນ ສີດຳເບິດເລີຍ ສະແດງວ່າລາຄາຄົງທີ່. ອັນນີ້ລາຄາເຂົ້າຍັງບໍ່ຂະຫຍັບໄປໃສ ແຕ່ວ່າລາຄາກໍຖືວ່າພໍໄປໄດ້ຢູ່ ລາຄາກໍຖືວ່າພໍໄປໄດ້ຢູ່ ຕັນລະ 5-6 ພັນຄືກັນພີ່ນ້ອງ. ກຸງເທບມະຫານະຄອນ ຄວາມຊື້ນ 15 ເປີເຊັນ ເຂົ້ານາປັງ ເຂົ້າເປືອກເຈົ້າ ຮັບຊື້ຢູ່ທີ່ 6,900 ເຖິງ 7,300 ບາດຕໍ່ຕັນ. ຄວາມຊື້ນ 25 ເປີເຊັນ ຮັບຊື້ຢູ່ທີ່ 5,700 ເຖິງ 6,100 ບາດຕໍ່ຕັນ. ການຈະນະບູລີ ຄວາມຊື້ນ 15 ເປີເຊັນ ຮັບຊື້ຢູ່ທີ່ 7,100 ເຖິງ 7,500 ບາດຕໍ່ຕັນ. ຄວາມຊື້ນ 25 ເປີເຊັນ ຮັບຊື້ຢູ່ທີ່ 5,900 ເຖິງ 6,300 ບາດຕໍ່ຕັນ. ຈັງຫວັດສະເຊີງເຊົາພີ່ນ້ອງ ຄວາມຊື້ນ 15 ເປີເຊັນ ຮັບຊື້ຢູ່ທີ່ 7,100 ເຖິງ 7,500 ບາດຕໍ່ຕັນ. ຄວາມຊື້ນ 25 ເປີເຊັນ ຮັບຊື້ຢູ່ທີ່ 5,900 ເຖິງ 6,300 ບາດຕໍ່ຕັນ. ຈັງຫວັດໄຊນາດ ຄວາມຊື້ນ 15 ເປີເຊັນ ຮັບຊື້ຢູ່ທີ່ 7,100 ເຖິງ 7,500 ບາດຕໍ່ຕັນ. ຄວາມຊື້ນ 25 ເປີເຊັນ ຮັບຊື້ຢູ່ທີ່ 5,900 ເຖິງ 6,300 ບາດຕໍ່ຕັນ. ລາຄາພໍໆກັນເບິດເນາະ. ຈັງຫວັດໄຊນາດ ຄວາມຊື້ນ 15 ເປີເຊັນ ຮັບຊື້ຢູ່ທີ່ 7,100 ເຖິງ 7,500 ບາດຕໍ່ຕັນ. ຄວາມຊື້ນ 25 ເປີເຊັນ ຮັບຊື້ຢູ່ທີ່ 5,900 ເຖິງ 6,300 ບາດຕໍ່ຕັນ. ນະຄອນນາຍົກ ຄວາມຊື້ນ 15 ເປີເຊັນ ຮັບຊື້ຢູ່ທີ່ 7,100 ເຖິງ 7,500 ບາດຕໍ່ຕັນ. ຄວາມຊື້ນ 25 ເປີເຊັນ ຮັບຊື້ຢູ່ທີ່ 5,900 ເຖິງ 6,300 ບາດຕໍ່ຕັນ. ນົນທະບູລີ ຄວາມຊື້ນ 15 ເປີເຊັນ ຮັບຊື້ຢູ່ທີ່ 7,100 ເຖິງ 7,500 ບາດຕໍ່ຕັນ. ຄວາມຊື້ນ 25 ເປີເຊັນ ຮັບຊື້ຢູ່ທີ່ 5,900 ເຖິງ 6,300 ບາດຕໍ່ຕັນ. ອັນນີ້ລາຄາເຂົ້າເປືອກເຈົ້ານາປັງ ຂອງສະມາຄົມໂຮງສີເຂົ້າໄທທີ່ມັນແຈ້ງເຂົ້າມາ. ໄປເບິ່ງຕໍ່ຈັງຫວັດນະຄອນປະຖົມພີ່ນ້ອງ ຄວາມຊື້ນ 15 ເປີເຊັນ ຮັບຊື້ຢູ່ທີ່ 7,100 ເຖິງ 7,500 ບາດຕໍ່ຕັນ. ອັນນີ້ຂະຫຍັບຂຶ້ນມາຢູ່ເນາະຄັບເນາະ ຂະຫຍັບຂຶ້ນມາຢູ່ ແຕ່ວ່າຈັງຫວັດທີ່ສູງກວ່ານີ້ກໍມີເດ້. ຄວາມຊື້ນ 25 ເປີເຊັນ ຮັບຊື້ຢູ່ທີ່ 5,900 ເຖິງ 6,300 ບາດຕໍ່ຕັນ. ປະທຸມທານີ 7,000 ເຖິງ 7,400 ບາດຕໍ່ຕັນ ເຂົ້າຄວາມຊື້ນ 15 ເປີເຊັນ. ຄວາມຊື້ນ 25 ເປີເຊັນ ຮັບຊື້ຢູ່ທີ່ 5,800 ເຖິງ 6,200 ບາດຕໍ່ຕັນ. ເພັດບູລີ ຄວາມຊື້ນ 15 ເປີເຊັນ ຮັບຊື້ຢູ່ທີ່ 7,100 ເຖິງ 7,500 ບາດຕໍ່ຕັນ. ຄວາມຊື້ນ 25 ເປີເຊັນ ຮັບຊື້ຢູ່ທີ່ 5,900 ເຖິງ 6,300 ບາດຕໍ່ຕັນ. ລົບບຸລີ ຄວາມຊື້ນ 15 ເປີເຊັນ ຮັບຊື້ຢູ່ທີ່ 7,200 ເຖິງ 7,600 ບາດຕໍ່ຕັນ. ນີ້ເຫັນບໍ່ ຂຶ້ນມາແລ້ວ 7,600 ບາດຕໍ່ຕັນ. ຄວາມຊື້ນ 25 ເປີເຊັນ ໂອ້ ລົບບຸລີນີ້ຊື້ສູງຢູ່ພີ່ນ້ອງ 6,000 ເຖິງ 6,400 ບາດຕໍ່ຕັນ. ສິງບຸລີ ໃກ້ໆກັນ ຄວາມຊື້ນ 15 ເປີເຊັນ ຮັບຊື້ຢູ່ທີ່ 7,100 ເຖິງ 7,500 ບາດຕໍ່ຕັນ. ຄວາມຊື້ນ 25 ເປີເຊັນ ຮັບຊື້ຢູ່ທີ່ 5,900 ເຖິງ 6,300 ບາດຕໍ່ຕັນ. ສຸພັນບຸລີ ອູ່ເຂົ້າອູ່ນ້ຳ ຄວາມຊື້ນ 25 ເປີເຊັນ ຮັບຊື້ຢູ່ທີ່ 7,100 ເຖິງ 7,500 ບາດຕໍ່ຕັນ. ຄວາມຊື້ນ 25 ເປີເຊັນ ຮັບຊື້ຢູ່ທີ່ 5,900 ເຖິງ 6,300 ບາດຕໍ່ຕັນ. ລາຊະບຸລີ ຄວາມຊື້ນ 15 ເປີເຊັນ ຮັບຊື້ຢູ່ທີ່ 7,100 ເຖິງ 7,500 ບາດຕໍ່ຕັນ. ຄວາມຊື້ນ 25 ເປີເຊັນ ຮັບຊື້ຢູ່ທີ່ 5,900 ເຖິງ 6,300 ບາດຕໍ່ຕັນ. ອະຍຸດທະຍາ ຄວາມຊື້ນ 15 ເປີເຊັນນີ້ ອູ້ ອັນນີ້ຊື້ສູງກວ່າໝູ່ພີ່ນ້ອງ ສະແດງວ່າບ້ານນາຍົກສະມາຄົມຊາວນາໄທເນາະ ທ່ານປຣາໂມດ ຈະເລີນສິນ ບ້ານທ່ານ ບ້ານເພິ່ນເດ້ພີ່ນ້ອງນີ້ ບ້ານທ່ານນາຍົກນີ້ ລາຄາເຂົ້າສູງກວ່າໝູ່ ສູງພຸ່ງຂຶ້ນມາເລີຍ 7,200 ເຖິງ 7,600 ບາດຕໍ່ຕັນ. ຄວາມຊື້ນ 15 ເປີເຊັນ ເຂົ້າແຫ້ງ ຄວາມຊື້ນ 25 ເປີເຊັນ ຮັບຊື້ຢູ່ທີ່ 6,000 ເຖິງ 6,400 ບາດຕໍ່ຕັນ. ແຕ່ວ່າກະຍັງພໍໆກັບຈັງຫວັດກຳແພງເພັດເດ້ພີ່ນ້ອງ. ກຳແພງເພັດ ຄວາມຊື້ນ 15 ເປີເຊັນ ຮັບຊື້ທີ່ 7,000 ເຖິງ 7,400 ບາດຕໍ່ຕັນ. ອັນນີ້ລາຄາບໍ່ຄ່ອຍສູງເທົ່າໃດເນາະ. ຄວາມຊື້ນ 25 ເປີເຊັນ 5,800 ເຖິງ 6,200 ບາດຕໍ່ຕັນ. ໄປເບິ່ງຕໍ່ຈັງຫວັດພິຈິດພີ່ນ້ອງ ຄວາມຊື້ນ 15 ເປີເຊັນ ຮັບຊື້ຢູ່ທີ່ 7,100 ເຖິງ 7,500 ບາດຕໍ່ຕັນ. ຄວາມຊື້ນ 25 ເປີເຊັນ 5,900 ເຖິງ 6,300 ບາດຕໍ່ຕັນ. ນະຄອນສະຫວັນ ນະຄອນສະຫວັນກໍຖືວ່າເປັນພາກກາງຕອນບົນເນາະຄັບເນາະ. ເມືອງສອງແຄ ເມືອງສອງແຄວ່າ ເມືອງເຂື່ອນເຈົ້າພະຍານັ້ນເນາະ ເມືອງສອງແຄຢູ່ເພັດຊະບູນພຸ້ນເນາະ. ນະຄອນສະຫວັນ ຄວາມຊື້ນ 15% ຮັບຊື້ຢູ່ທີ່ 7,200 ເຖິງ 7,600 ບາດຕໍ່ຕັນ. ຄວາມຊື້ນ 25% ຮັບຊື້ຢູ່ທີ່ 6,000 ເຖິງ 6,400 ບາດຕໍ່ຕັນ. ພິສະນຸໂລກແລ້ວເນາະ ເມືອງສອງແຄນີ້ ພິສະນຸໂລກ ເມືອງສອງແຄນີ້ ຄວາມຊື້ນ 15% ຮັບຊື້ຢູ່ທີ່ 7,100 ເຖິງ 7,500 ບາດຕໍ່ຕັນ. ຄວາມຊື້ນ 25% ຮັບຊື້ຢູ່ທີ່ 5,900 ເຖິງ 6,300 ບາດຕໍ່ຕັນ. ພິສະນຸໂລກນີ້ໄປເບິ່ງພະພຸດທະຊິນະລາດເດີພີ່ນ້ອງເດີ ສວຍງາມ. ເພັດຊະບູນ ພາກເໜືອລະພີ່ນ້ອງ ຂຶ້ນພາກເໜືອເດີ ພາກເໜືອຕອນລ່າງ. ເພັດຊະບູນນີ້ 7,200 ເຖິງ 7,600 ບາດຕໍ່ຕັນ. ເຂົ້າຄວາມຊື້ນ 15% ເຂົ້າແຫ້ງເດີ. ຄວາມຊື້ນ 25% ເຂົ້າຂາຍສົດນີ້ 6,000 ເຖິງ 6,400 ບາດຕໍ່ຕັນ. ອຸດຕະລະດິດ ຄວາມຊື້ນ 15% ຮັບຊື້ຢູ່ທີ່ 7,200 ເຖິງ 7,600 ບາດຕໍ່ຕັນ. ຄວາມຊື້ນ 25% ຮັບຊື້ທີ່ 6,000 ເຖິງ 6,400 ບາດຕໍ່ຕັນ. ອັນນີ້ຈັງຫວັດສຸດທ້າຍ ໃນສ່ວນຂອງເຂົ້າເປືອກເຈົ້ານາປັງເນາະພີ່ນ້ອງເນາະ. ທີນີ້ມາເບິ່ງໃນສ່ວນຂອງເຂົ້າເປືອກເຈົ້າຫອມມະລິປີ 68/69 ເຂົ້າແຫ້ງ ຄວາມຊື້ນ 15% ເຫຼືອຈັງຫວັດຫຍັງທີ່ຮັບຊື້ລາຄາເປັນຈັ່ງໃດ? ມາເບິ່ງຈັງຫວັດບຸລີຣຳພີ່ນ້ອງ ຄວາມຊື້ນ 15% ນີ້ ລາຄາຕອນນີ້ນີ້ກໍຄື ຮັບຊື້ເລີ່ມຕົ້ນຢູ່ທີ່ 16,700 ເຖິງ 17,200 ບາດຕໍ່ຕັນເດີ. ເຂົ້າຫອມມະລິ 105 ເຂົ້ານາປີ. ນະຄອນລາຊະສີມາ ຮັບຊື້ຢູ່ທີ່ 16,500 ເຖິງ 17,200 ບາດຕໍ່ຕັນ. ຮ້ອຍເອັດ 16,000 ເຖິງ 17,000 ບາດຕໍ່ຕັນ. ຂອນແກ່ນ 15,800 ເຖິງ 17,200 ບາດຕໍ່ຕັນ. ຈັງຫວັດຍະໂສທອນ 16,000 ເຖິງ 17,500 ບາດຕໍ່ຕັນ. ພໍໆກັບຈັງຫວັດອຳນາດຈະເລີນເນາະ. ຍະໂສມັນຕິດກັບອຸບົນ ຕິດກັບອຳນາດຈະເລີນພີ່ນ້ອງ ລາຄາກໍເລີຍພໍໆກັນ. ອຸດອນທານີ 15,500 ເຖິງ 16,700 ບາດຕໍ່ຕັນ. ຈັງຫວັດອຸບົນລາຊະທານີ 16,500 ເຖິງ 17,000 ບາດຕໍ່ຕັນ. ສີສະເກດ 16,000 ເຖິງ 17,500 ບາດຕໍ່ຕັນ. ສີສະເກດກໍສູງຢູ່ເດ້. ສຸລິນ 16,500 ເຖິງ 17,000 ບາດຕໍ່ຕັນ. ໃນສ່ວນຂອງຈັງຫວັດອຳນາດຈະເລີນທີ່ໄທບ້ານ ຫຼືວ່າຄົນໃນຊຸມຊົນບ້ານພໍ່ໃຫຍ່ການໄປຂາຍ ກະຮັບຊື້ຢູ່ທີ່ 17,500 17,520 ບາດເນາະ ປະມານນີ້ 17,520 ບາດຕໍ່ຕັນເດີພີ່ນ້ອງເດີ. ລາຄາເຂົ້າມີເທົ່າໃດເອົາໄປໂລດ ເພິ່ນວ່າ ເຂົ້າງາມບໍ່ງາມ ເພິ່ນກໍວ່າງາມຕອນນີ້ ເພາະວ່າຫາເຂົ້າຍາກແລ້ວ ເຂົ້າບໍ່ມີ. ມີເທົ່າໃດ ມື້ອື່ນມາອີກບໍ່ ພຸ້ນລະ ເພິ່ນຖາມນະ. ສຳລັບໂຮງສີເນາະ ຄັນວ່າເພິ່ນຢາກໄດ້ເຂົ້ານະ. ໃນສ່ວນຂອງເຂົ້າໜຽວ ກຂ 6 ເດີ ອັນນີ້ຕະກູນ ກຂ ເດ້ພີ່ນ້ອງ ຕະກູນ ກຂ 6 ຈະເປັນຕົ້ນເຕ້ຍ ຕົ້ນສູງ ຕົ້ນຫຍັງກໍແລ້ວແຕ່ ຖ້າເປັນ ກຂ 6 ເນາະ ກຂ 6 ໃນສ່ວນຂອງຂອນແກ່ນ ເຂົ້າໃໝ່ ເຂົ້ານາປີນີ້ ຮັບຊື້ຢູ່ທີ່ຕັນລະ 11,600 ເຖິງ 12,100 ບາດຕໍ່ຕັນ. ຈັງຫວັດອຸດອນທານີ ຮັບຊື້ຢູ່ທີ່ 11,000 ເຖິງ 11,800 ບາດຕໍ່ຕັນ. ອັນນີ້ລາຄາເຂົ້າ ກຂ 6 ເນາະ. ໃນສ່ວນຂອງເຂົ້າໜຽວສັນປ່າຕອງ ພີ່ນ້ອງ ສັນປ່າຕອງນີ້ ເຫັນບໍ່ ຂະຫຍັບຂຶ້ນມາຕັນລະ 10,000 ເຖິງ 11,000 ແຕ່ວ່າເຂົ້າຂາຍສົດນີ້ຕັນລະ 9,000 8,000 9,000 ຢູ່ເດ້ ເຂົ້າຂາຍສົດອະ. ອຸດອນທານີ ພີ່ນ້ອງ ອຸດອນທານີຮັບຊື້ຢູ່ທີ່ 10,000 ເຖິງ 10,500. ອັນນີ້ເຂົ້າໜຽວ ໃນສ່ວນຂອງສັນປ່າຕອງ ແລ້ວກະເຂົ້າໜຽວປົນຄລະເນາະ ເຂົ້າໜຽວເມັດຄລະ ຫຼືວ່າເຂົ້າໜຽວປົນຄລະ. ໃນສ່ວນຂອງເຂົ້າ ກຂ 79 ບໍ່ມີຈັງຫວັດໄຫນຮັບຊື້ ບໍ່ມີຈັງຫວັດໄຫນທີ່ເປີດລາຄາອອກມາເນາະຄັບເນາະ. ກະຖືວ່ານີ້ກະຄືລາຄາເຂົ້າອັບເດດລ່າສຸດເລີຍ ວັນທີ 17 ມີນາ ພຸດທະສັກກະລາດ 2569. ເວົ້າຂອງເລື່ອງລາຄາເຂົ້າເດີພີ່ນ້ອງເດີ ກໍຈະມີບັນຫາຕາມມາເດ້ ຈະມີບັນຫາຕາມມາ ມີຜົນກະທົບແນ່ນອນນະ ຖ້າຫາກວ່າໂຊນຕາເວັນອອກກາງ ໂຊນຕາເວັນອອກກາງ ຖ້າເປັນວົງສົງຄາມແຄບໆ ຂອງວົງໃນສ່ວນຂອງຕາເວັນອອກກາງ ມີການສູ້ຮົບກັນສະເພາະໂຊນຕາເວັນອອກກາງນີ້ ກໍແຕ່ວ່າ ກໍຍັງຈະຂາຍເຂົ້າໄດ້ຢູ່ເດ້ ເຂົ້ານີ້ຍັງຈະສົ່ງອອກໄດ້ຢູ່ ໄປປະເທດອື່ນເນາະຄັບເນາະ. ແຕ່ວ່າຜົນກະທົບກັບກະເສດຕະກອນກໍຄື ໜຶ່ງ ນ້ຳມັນແພງ ນ້ຳມັນນີ້ແພງຂຶ້ນແນ່ນອນ ລິດລະ 50 60 ເປັນ 100 ພຸ້ນລະ ແພງຂຶ້ນ ສູງຂຶ້ນແນ່ນອນ. ແລ້ວກະ ອີກເລື່ອງໜຶ່ງກໍຄືເລື່ອງປຸຍເດີພີ່ນ້ອງເດີ. ຕົ້ນທຶນສູງແນ່ນອນນະ ກະສອບລະເປັນພັນກວ່າບາດຂຶ້ນແນ່ນອນນະ ເພາະວ່າມັນຫາຍາກເນາະ ເພາະວ່າຊ່ອງແຄບຮອມຸດປິດໂຕ ເພາະວ່າທັງນ້ຳມັນ ແລະກະປຸຍນີ້ມາຈາກຊ່ອງແຄບນີ້ເນາະຄັບເນາະ ມາຈາກໂຊນຕາເວັນອອກກາງເບິດເລີຍ. ເພາະສະນັ້ນແລ້ວ ສ່ວນໜ້ອຍທີ່ຈະມາຈາກປະເທດອື່ນເນາະຄັບເນາະ ສ່ວນໜ້ອຍທີ່ຈະມາຈາກປະເທດອື່ນ ຖ້າຫາກວ່າມີການສູ້ຮົບກັນ ກະມີຜົນກະທົບແນ່ນອນ ທາງນັ້ນທາງນີ້. ນະປັດຈຸບັນນີ້ກະຍັງມີຜົນກະທົບກັບພີ່ນ້ອງກະເສດຕະກອນຊາວນາໃນເລື່ອງຂອງນ້ຳມັນແພງລະ ນ້ຳມັນຂະຫຍັບລາຄາຂຶ້ນມາແລ້ວເນາະຄັບເນາະ. ເພາະສະນັ້ນແລ້ວກະຕິດຕາມເກາະຕິດສະຖານະການໄວ້ດີໆເດີພີ່ນ້ອງເດີ. ແຕ່ວ່າຖ້າຫາກວ່າເກີດໃນສ່ວນຂອງສົງຄາມເປັນວົງກວ້າງ ສົມມຸດເນາະ ເກີດສົງຄາມໂລກຄັ້ງທີ 3 ຂຶ້ນມານີ້ ໂດນຜົນກະທົບເບິດພີ່ນ້ອງ ທຸກຢ່າງ ບໍ່ວ່າຈະເປັນໂຮງງານ ຫຼືວ່າຜູ້ນຳສົ່ງອອກ ຫຼືວ່າຜູ້ນຳເຂົ້າ ຫຼືວ່າຜູ້ນີ້ ຈະປິດໂຕລົງເບິດ. ອັນນີ້ມີຜົນກະທົບແນ່ນອນ. ເງິນສົດຄືສິ່ງສຳຄັນພີ່ນ້ອງ ເງິນສົດຕິດບ້ານຕິດຊ່ອງໄວ້ຈະເປັນສິ່ງສຳຄັນເນາະຄັບເນາະ. ແລະກະເຂົ້າປາອາຫານນີ້ ໃຫ້ມີຕິດບ້ານຕິດຊ່ອງໄວ້ ກໍເພິ່ນເອີ້ນວ່າສະບຽງເນາະຄັບເນາະ ເພິ່ນເອີ້ນວ່າສະບຽງ. ທັງນີ້ທັງນັ້ນກະຕິດຕາມສະຖານະການໄວ້ດີໆ ຢ່າຟ້າວຕື່ນຕະໜົກຕົກໃຈເນາະຄັບເນາະ ກະເກາະຕິດສະຖານະການໄປເລື້ອຍໆ ມັນອາດຈະບໍ່ຮຸນແຮງປານນັ້ນເນາະຄັບເນາະ. ແຕ່ວ່າກະກັນໄວ້ດີກວ່າແກ້ ເອົາກັບເຂົາຈັກເລັກຈັກນ້ອຍກະໄດ້ ນ້ຳມັນນະ ເພິ່ນວ່າ. ເອົາ ຄລິບໜ້າພໍ້ກັນໃໝ່ພີ່ນ້ອງ ຄິດເຫັນຈັ່ງໃດ ມີຄວາມເຫັນຕ່າງຈັ່ງໃດກະຄອມເມັນມາເວົ້າມາຈາກັນເນາະຄັບເນາະ ໃນທາງບວກ ໃນທາງເຊີງບວກ ຫາແນວທາງອອກຮ່ວມກັນເນາະຄັບເນາະ ໂດຍສະເພາະພີ່ນ້ອງກະເສດຕະກອນຊາວນາເຮົາ ແມ່ນບໍ່? ມີຄວາມຄິດເຫັນຈັ່ງໃດກໍອອກມາເວົ້າມາຈາກັນເນາະຄັບເນາະ ຫຼືວ່າຈະປ່ຽນແປງຈັ່ງໃດບໍ່? ການທຳນາປີ 69 ນີ້ ເຮົາຈະເຮັດຈັ່ງໃດຕໍ່ໄປເນາະຄັບເນາະ ເພາະວ່າມັນໃກ້ເຂົ້າມາແລ້ວເດ້ ເມສານີ້ກໍຝົນຕົກມາສັກຫ່າສອງຫ່າ ຫຼັງສົງການນີ້ກໍລຸຍກັນລຶ້ມໆລະ. ເອົາ ຄລິບໜ້າພໍ້ກັນໃໝ່ ຄລິບນີ້ສະຫວັດດີຄັບ.